ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܐܡܪܐ ܕܐܪܒܥܐ ܡܢ ܟܬܒܐ ܕܩܕܝܫܐ ܡܪܝ ܐܘܓܘܣܛܝܢܘܣ، ܕܘܪܐ ܕܐܪܒܥܐ، ܥܠ ܐܢܢܩܝܘܬܐ ܕܛܒܥܬܐ ܒܬܪ ܚܕܘܬܐ، ܣܪܣܬ، ܘܠܐ ܚܕܘܬܐ ܕܩܡ ܬܪܥܐ، ܐܝ ܕܝܠܗ ܐܪܥܢܝܬܐ، ܒܛܠܬܐ. ܐܢ ܒܥܐ ܠܘܟ ܚܝܬ ܚܕܝܐ، ܡܙܝܕ ܚܘܒܐ ܩܐ ܐܠܗܐ، ܐܠܐ ܡܙܝܕ ܡܢܗ ܘܪܚܩ ܡܢ ܥܠܡܐ. ܘܫܘܝܐ ܙܕܘܥܬܘܟ ܡܢ ܡܪܘܟ، ܠܐ ܗܘܝܐ ܙܕܘܥܬܘܟ ܡܢ ܥܠܡܐ ܘܐܢܫ̈ܐ ܡܘ ܒܬ ܐܡܪܝ ܐܠܘܟ. ܠܐ ܝܗܒܬ ܩܘܠܐ ܩܐ ܓܢܘܟ، ܐܠܐ ܚܙܝ ܐܘܢܓܠܝܘܢ ܩܘܠܐ ܡܘ ܝܠܗ ܝܗܒܠܗ ܩܐܠܘܟ ܘܓܘܓ ܒܬܪ ܕܐܝܢ. ܣܒܒ ܟܬܒܐ ܩܕܝܫܐ ܟܐ ܝܗܒܝ ܩܘܠܐ ܠܐ ܐܪܥܢܝܐ، ܐܠܐ ܩܘܠܐ ܩܐ ܚܝܘܬܐ ܫܡܝܢܝܬܐ. ܐܠܐ ܐܗܐ ܩܘܠܐ ܕܝܠܗ ܝܗܒܐ ܟܬܒܐ ܩܕܝܫܐ ܥܠ ܕܐܗܐ ܐܪܥܐ، ܠܐ ܝܠܗ ܩܘܠܐ ܕܒܘܣܡܐ، ܠܐ ܚܫܒܬ. ܐܠܐ ܗܘ ܕܒܥܐ ܚܝܘܬܐ ܫܡܝܢܝܬܐ، ܓܪܓ ܕܡܐ ܠܡܪܗ، ܗܘ ܕܩܘܒܠ ܠܗ ܓܘܢܓܪ̈ܐ، ܥܝܩܘܝܬ̈ܐ، ܪܕܘܦܝܐ، ܘܪܒܐ ܓܘܢܓܪ̈ܐ ܘܓܘܪܒܐ. ܓܪܓ ܕܡܚ ܠܗ ܒܟܠ ܡܢܕܝ ܩܕ ܦܝܫܚ ܚܩܝܪ̈ܐ ܥܡܗ. ܗܕܪ ܓܢܘܟ ܩܐܠܗ ܟܠ ܚܝܠܐ، ܕܠܐ ܗܘܝܐ ܬܘܪܩܠܐ ܐܠܘܟ. ܘܠܐ ܝܘܬ ܗܙܪ، ܡܩܘܝ ܘܨܠܝ ܕܡܪܝܐ ܐܠܗܐ ܝܗܒܠܘܟ ܚܝܠܐ. ܘܠܐ ܛܥܬ ܒܬܪ ܚܕܘܬܐ ܐܪܥܢܝܬܐ. ܐܝܬܢ ܛܒܬܐ ܪܒܐ ܒܣܦܪܐ ܩܐܠܘܟ ܘܓܘܪܐ، ܝܠܗ ܦܘܪܥܢܐ، ܐܝ ܕܠܐ ܝܠܗ ܠܐܟܐ ܥܠ ܕܐܗܐ ܐܪܥܐ. ܚܕܘܬܐ ܕܠܐ ܝܠܗ ܡܢ ܕܐܗܐ ܥܠܡܐ. ܡܪܡ ܠܒܘܟ ܠܥܠܠ. ܡܘܕܝ ܝܠܗ ܚܝܘܬܢ ܐܚܢܢ ܠܐܟܐ؟ ܗܕܟ ܓܫܩܚ ܠܗ، ܡܠܝܬܐ ܝܠܗ ܡܢ ܚܫܐ ܘܓܘܢܓܪ̈ܐ ܘܥܝܩܘܝܬ̈ܐ ܘܒܟܝܐ، ܫܗܘܬܝܬ̈ܐ ܘܫܟܘܬܐ ܘܙܕܘܥܬܐ، ܐܝ ܕܝܠܗ ܒܐܟܠܐ ܒܒܣܪܢ ܟܠ ܝܘܡ ܘܡܪܥܐ. ܡܘܕܝ ܚܕܘܬܐ ܝܠܗ ܐܝܐ ܐܢܬ ܡܘܪܝ؟ ܐܢ ܝܠܗ ܚܕܘܬܐ ܒܐܟܠܬܐ ܘܫܬܝܬܐ ܐܚܟܝ ܣܒܒ ܩܘܕܡ ܡܝܬܬ، ܒܛܠ ܝܠܗ. ܘܐܢܬ ܡܝܬܐ ܝܘܬ، ܐܝܢܐ ܐܝܬܠܘܟ ܫܡܐ ܚܝܐ ܝܘܬ. ܒܙܕܥܐ ܝܘܬ ܕܠܐ ܩܢܬ ܩܢܝܢܐ ܘܗܘܬ ܥܬܝܪܐ، ܚܪܬܐ ܕܥܪܬ ܚܣܪܬ ܠܗܘܢ. ܣܒܒ ܥܬܝܪܘܬܐ ܕܐܗܐ ܥܠܡܐ ܠܐ ܦܝܫܐ، ܙܒܢܢܝܬܐ ܝܠܗ. ܐܝܢܐ ܥܬܝܪܘܬܐ ܪܘܚܢܝܬܐ، ܐܢܝ ܝܠܗ ܦܝܫܢܬܐ، ܝܥܢܝ ܕܘܠܬܐ ܪܘܚܢܝܬܐ. ܡܢ ܗܕܟܐ ܠܐ ܢܦܠܬ ܒܬܪ ܕܘܠܬܐ ܕܐܗܐ ܥܠܡܐ ܐܚܘܢܝ. ܐܠܐ ܛܥܝ ܩܐ ܕܗܘ ܡܢܕܝ ܕܝܠܗ ܦܝܫܢܐ. ܒܢܝܢܘܟ ܚܙܝܢܐ ܕܠܐ ܓܢܟ ܘܠܐ ܓܢܒܐ ܡܨܐ ܫܡܛ ܩܐܠܗ. ܚܕܘܬܐ ܕܕܘܓܠܐ ܘܡܢ ܟܟܚܐ ܘܡܢ ܡܪܥܐ، ܡܘܕܝ ܚܕܘܬܐ ܝܠܗ؟ ܚܘܫ ܗܘܐ ܟܟܚܘܟ ܘܡܪܥܘܟ ܒܘܬ ܚܛܪ ܕܡܪܘܟ، ܣܒܒ ܒܬ ܚܩܪܘܟ ܒܬܪ ܗܕܟ. ܐܢ ܝܠܗ ܟܟܚܘܟ ܘܡܪܥܘܟ ܒܘܬ ܚܛܪ ܕܐܗܐ ܥܠܡܐ، ܦܘܪܥܢܗ ܗܝܟ ܡܢܕܝ ܠܐ ܝܠܗ، ܣܒܒ ܒܛܠ ܝܠܗ ܘܙܒܢܢܝܐ ܝܠܗ. ܐܢܫܐ ܡܟܝܟܐ ܟܐ ܛܥܐ ܒܪܡܘܬܐ، ܘܐܢܫܐ ܪܝܡܐ ܟܐ ܙܕܥ ܕܠܐ ܢܦܠ. ܗܘ ܕܠܝܬ ܠܗ ܒܚܝܠܢܘܬܐ ܟܐ ܡܣܠܐ ܠܡܢܕܝ ܕܠܝܬ ܠܗ. ܡܢ ܗܕܟܐ ܐܢܬ ܡܬܒܝܬ ܗܝܒܝܘܟ ܓܘ ܕܐܗܐ ܥܠܡܐ، ܐܝܡܢ ܡܛܬ ܠܕܗܘ ܡܢܕܝ ܕܫܗܘܬܐ ܝܠܗ ܕܒܥܝܬ ܠܗ؟ ܘܐܝܡܢ ܕܡܛܬ ܐܠܗ، ܡܘܕܝ ܕܝܠܗ، ܦܐܫ ܩܐܠܘܟ ܪܒܐ ܦܚܐ، ܘܒܫܪܬ ܒܛܠܒܐ ܡܢܕܝ ܐܚܪܢܐ ܕܝܠܗ ܒܘܫ ܨܦܝܝ ܡܢܗ. ܣܒܒ ܗܕܟܐ ܝܠܗ ܒܪܢܫܐ، ܠܐ ܣܒܥ. ܐܢ ܟܠ ܛܒܬ̈ܐ ܦܝܫܝ ܗܘܘ ܩܐܠܘܟ ܥܠ ܕܐܗܐ ܐܪܥܐ، ܥܝܢܘܟ ܠܐ ܣܒܥܐ ܘܦܝܫܐ ܒܛܠܒܐ. ܐܝܟ ܕܝܠܗ ܒܐܡܪܐ ܓܘ ܟܬܒܐ ܕܡܬܠ̈ܐ، ܥܝܢܐ ܕܒܪܢܫܐ ܘܦܘܡܗ ܗܝܟ ܡܢܕܝ ܠܐ ܡܠܘ ܠܗ ܫܒܘܩ ܡܢ ܥܦܪܐ. ܥܝܢܐ ܗܪ ܡܫܐ ܝܗܘܐ ܒܛܠܒܐ، ܠܐ ܣܒܥܐ. ܐܢ ܕܘܠܝܬ̈ܐ ܘܥܬܝܪܘܬܐ ܕܐܝܬ ܗܘܐ ܠܘܟ ܒܒܘܣܡܐ، ܡܠܝܐ ܝܢܐ ܒܩܝܘܢܕܝܢܘܣ̈ܐ ܘܒܓܢܗ̈ܬܐ ܘܚܛܝܬ̈ܐ. ܒܬ ܕܡܟ ܦܩܝܪܐ ܘܥܝܢܐ ܩܪܠܬܐ، ܣܒܒ ܕܡܟܬܐ ܕܡܟܝܟܘܬܐ ܒܘܫ ܨܦܝܝ ܝܠܗ ܡܢ ܫܘܝܬܐ ܕܣܐܡܐ. ܓܫܩ ܠܚܡܐ ܕܐܢܫ̈ܐ ܥܬܝܪ̈ܐ، ܘܡܬܒ ܒܝܢܘܟ ܘܒܝܢܗ، ܡܬܒ ܒܝܢܘܟ ܘܒܝܢ ܐܢܫܐ ܦܩܝܪܐ. ܐܢܬ ܕܡܟܬ ܚܕܝܐ، ܐܢ ܝܘܬ ܗܡܫܐ ܬܚܡܘܢܐ ܕܡܙܝܕܬ ܕܘܠܬܘܟ، ܐܢܐ ܒܚܫܒܢ ܕܘܙ ܝܘܢ. ܐܝܓܗ ܕܒܐܡܪܐ ܒܬ ܡܫܟܚܬ ܕܘܠܬܘܟ ܘܙܕܥܬ ܕܠܐ ܚܣܪܬ ܠܗ. ܣܒܒ ܒܚܫܒܐ ܕܚܕܘܬܘܟ ܝܠܗ ܒܕܘܠܬܐ ܘܒܘܣܡܐ ܘܫܗܘܬܝܬ̈ܐ ܘܕܐܗܐ ܥܠܡܐ. ܝܥܒܕܬ ܫܗܪ̈ܝܬܐ ܕܝܬܝܒܐ ܬܚܡܘܢܐ ܒܠܝܠܢ̈ܐ. ܕܐܟܝ ܡܙܝܕܬ ܕܘܠܬܘܟ؟ ܡܘ ܒܬ ܥܒܕܬ ܩܕܝܘܡ ܩܘܕܡܐ؟ ܡܘ ܒܬ ܐܟܠܬ ܘܡܘ ܒܬ ܫܬܝܬ؟ ܡܢ ܡܢܝ ܦܠܛܬ ܛܘܪܬ ܘܐܝܟܐ ܒܬ ܦܠܚܬ ܠܟ ܚܝܘܬܐ ܕܚܛܝܬܐ؟ ܐܬܘܢ ܓܫܩܢ ܒܝܘܟ ܘܬܚܡܢܢ، ܡܢܝ ܝܠܗ ܗܡ ܐܚܪܢܐ ܕܡܣܠ ܕܐܝܐ ܚܝܘܬܐ ܙܒܢܢܝܬܐ ܘܟܪܝܬܐ، ܚܝܘܬܐ ܦܚܬܐ ܡܘܣܪܝܬܐ؟ ܐܗ، ܟܡܐ ܐܝܬܠܟ ܡܘܚܒ̈ܐ، ܘܟܡܐ ܫܒܩܬ ܠܗ ܒܪܢܫܐ ܕܢܦܠ ܒܬܪܟ ܘܓܢܓܪܬ ܠܗ، ܗܠ ܐܝܓܗ ܕܡܛܐ ܠܓܒܝܘܬܐ ܘܫܩܝܘܬܐ. ܘܣܒܒ ܟܠܗ ܩܕ ܚܝܢ ܒܘܣܡܐ. ܡܘ ܡܘܚܒ ܠܘܟ؟ ܘܐܝܟܐ ܒܬ ܐܬܐ ܡܘܚܒܘܟ؟ ܘܡܘܕܝ ܒܬ ܐܡܪܬ ܩܐ ܚܝܘܬܘܟ؟ ܐܝ ܕܝܬ ܡܚܘܒܐ، ܡܘܪ ܘܗܡܙܡ. ܐܢ ܡܨܐ ܠܘܟ ܕܗܡܙܡܬ، ܡܘܕܝ ܒܬ ܐܡܪܬ؟ ܫܘܦܪܟܝ ܝܐ ܚܝܘܬܐ، ܩܡ ܡܡܛܝ ܠܝ ܠܕܐܗܐ ܡܢܕܝ ܕܝܘܢ ܓܘܗ، ܡܢ ܫܘܠܚܝܘܬܐ ܘܟܟܚܐ؟ ܐܝܢ ܕܝܠܗ ܟܪܟܘܪܐ ܒܝܘܟ، ܐܡܪܐ ܩܘܚ ܝܠܗ ܫܚܬܢܬܐ ܝܠܗ، ܫܚܬܢܬܐ ܝܘܢ ܐܢܐ ܐܗܐ ܚܝܘܬܐ ܘܦܘܠܚܢܐ ܕܝܗ. ܡܘܕܝ ܝܘܬ ܡܚܘܒܐ ܓܘܝ؟ ܩܫܝܬܐ ܝܘܢ ܘܩܡ ܚܦܩܬ ܠܝ. ܒܬ ܓܘܒܐ ܠܘܟ ܐܝܐ ܚܝܘܬܐ ܡܘܚܒܬܐ، ܘܒܬ ܐܡܪܐ ܠܘܟ ܠܐ ܦܝܫܢ ܡܢܘܟ ܗܡܫܐ، ܣܒܒ ܚܝܘܬܐ ܙܒܢܢܝܬܐ. ܐܢ ܗܘܐ ܠܝ ܡܢܘܟ ܩܐ ܚܕ ܙܒܢܐ، ܐܝܢܐ ܠܐ ܝܘܢ ܥܡܘܟ ܗܠ ܐܒܕ. ܐܢܐ ܡܨܝܢܬܐ ܝܘܢ ܕܡܨܠܝܢܘܟ ܠܫܩܝܘܬܐ ܘܠܫܘܠܚܝܘܬܐ ܕܠܐ ܗܘܝ ܠܘܟ ܗܝܟ ܡܢܕܝ، ܘܡܨܝܢܬܐ ܝܘܢ ܡܣܩܢܘܟ ܠܚܕܘܬܐ. ܘܐܢ ܝܘܬ ܐܢܬ ܡܫܝܚܝܐ، ܛܠܘܒ ܡܢ ܐܠܗܐ ܗܘ ܕܗܝܪܘܟ ܩܕ ܓܠܒܬ ܥܠ ܕܐܗܐ ܚܝܘܬܐ ܘܥܠ ܫܗܘܬܝܬ̈ܐ، ܐܢܝ ܕܝܢܐ ܐܣܝܪܘܟ ܩܐ ܚܪܒܐ ܕܓܘܘܟ. ܡܚܒ ܠܚܝܘܬܐ ܐܝ ܕܠܝܬ ܚܙܝܘܗ، ܐܝ ܕܠܝܬ ܫܡܝܥܐ، ܐܝ ܕܝܠܗ ܒܐܡܪܐ ܐܠܗ ܡܪܝ ܦܘܠܘܣ، ܡܢܕܝ ܕܥܝܢܐ ܠܐ ܝܠܗ ܚܙܝܬܐ ܘܢܬܐ ܕܠܐ ܝܠܗ ܫܡܝܥܬܐ، ܐܝ ܕܝܠܗ ܗܘܕܪܐ ܡܪܝܐ ܐܠܗܐ ܩܐ ܕܐܢܝ ܕܒܥܝ ܠܗ. ܐܝܢܝ ܝܠܗ ܚܝܘܬܐ ܫܪܝܪܬܐ ܘܩܘܠܐ ܕܐܘܢܓܠܝܘܢ ܩܐܠܘܟ ܒܚܕܘܬܐ، ܕܝܠܗ ܡܗܘܕܪܐ ܒܒܐ ܩܐ ܕܐܢܝ ܕܒܥܝ ܠܗ، ܒܘܣܡܢ ܘܠܙܬܢ ܒܬ ܗܘܝܐ ܡܪܝܐ ܐܠܗܐ. ܡܚܒ ܠܗ ܚܘܒܐ ܫܪܝܪܐ، ܘܐܠܗܐ ܒܬ ܝܗܒܠܘܟ ܫܦܩܬ ܕܡܨܬ ܕܡܥܬ̈ܐ ܘܬܘܒܬ ܘܕܥܪܬ ܟܣܠܗ، ܩܕ ܡܚܙܐ ܠܗ ܩܐܠܘܟ ܚܝ̈ܐ. ܕܐܟܝ ܡܕܥܢܘܟ ܘܕܐܟܝ ܡܪܫܢܘܟ ܘܕܐܟܝ ܡܚܙܢܗ ܩܐܠܘܟ؟ ܦܬܚܢܘܟ ܟܬܒܐ ܩܕܝܫܐ ܩܕ ܡܙܒܛܢ ܩܐܠܘܟ ܠܕܗܝ ܚܝܘܬܐ ܕܐܙܢܬܐ ܕܡܠܝܬܐ ܝܠܗ ܡܢ ܡܪܥܐ ܘܓܘܢܓܪܐ ܘܪܕܘܦܝܐ ܘܫܗܘܬܝܬ̈ܐ. ܐܝܟ ܕܝܠܗ ܒܐܡܪܐ ܟܬܒܐ ܘܐܡܪܐ ܝܠܗ ܡܪܝ ܝܥܩܘܒ ܓܘ ܐܓܪܬܐ ܕܝܗ ܩܦܠܐܘܢ 4، ܚܝܘܬܘܟ ܝܠܗ ܡܐܟ ܗܘܓܐ، ܟܐ ܡܒܝܢ ܚܕܟܐ ܘܚܪܬܐ ܒܬ ܬܠܩ. ܐܢܬ ܡܪܝ ܝܐ ܒܪܢܫܐ، ܡܘܕܝ ܚܝܘܬܐ ܝܘܚ ܒܚܝܐ؟ ܝܥܢܝ ܐܕܝܘܡ ܒܪܢܫܐ ܒܚܝܐ ܝܠܗ، ܩܘܕܡܐ ܒܠܟܐ ܠܐ ܗܘܐ، ܘܠܐ ܦܐܫ ܩܠܐ ܕܟܪܐ. ܩܡ ܚܕܟܐ ܒܚܙܝܐ ܝܘܚ، ܐܝܢܐ ܐܕܝܘܡ ܠܐ ܝܘܚ ܒܚܙܝܐ. ܕܘܠܗ ܕܢܝܚܐ ܓܘ ܒܝܬ ܩܒܘܪܐ. ܪܒܐ ܓܠܕܐ ܡܢܫܝ ܠܗ ܐܢܫ̈ܐ. ܘܐܝܓܗ ܕܐܙܠܝ ܛܡܪܝ ܡܝܬܢ̈ܐ ܚܕܟܐ ܬܚܪܝ ܠܗ ܥܕܢܐ ܣܒܒ ܚܙܝ ܠܗ. ܠܐ ܫܝܫܬ، ܠܐ ܫܝܫܬ ܐܚܘܢܐ ܩܐ ܟܠ ܡܠܟܘܬܐ ܕܐܪܥܐ ܐܙܢܬܐ. ܩܒܘܠ ܐܝܢ ܕܝܠܗ ܒܣܦܪܐ ܩܐܠܘܟ. ܠܐ ܢܦܠ ܠܒܘܟ ܘܐܙܠܬ ܒܬܪ ܫܗܘܬܐ ܕܥܝܢܘܟ ܘܠܒܘܟ، ܕܥܒܕܬ ܡܢܕܝ ܕܦܓܪܘܟ ܒܛܠܒܐ ܝܠܗ. ܣܒܒ ܕܫܡܢܘܟ ܗܡܫܐ ܒܬ ܗܘܐ ܚܕܪܘܢܘܟ. ܐܚܟܝ ܫܦܩܬ ܕܡܪܝܐ، ܐܝܢܝ ܝܠܗ ܚܕܘܬܐ ܐܝ ܦܪܩܐ ܠܘܟ. ܘܚܘܒܐ ܕܐܗܐ ܥܠܡܐ ܥܠܕܝܢܐ ܝܠܗ ܘܕܘܓܠܢܐ ܝܠܗ. ܒܬ ܪܥܫܬ، ܐܝܢܐ ܐܢܬ ܠܐ ܥܒܝܕܐ ܗܝܟ ܡܢܕܝ ܘܥܕܢܘܟ ܡܛܐ ܠܗ ܕܦܠܛܬ. ܗܝ ܥܕܢܐ ܡܘ ܒܬ ܗܘܝܐ ܓܘܘܒܘܟ؟ ܡܬܒ ܗܝܒܝܘܟ ܒܐܠܗܐ ܘܛܠܘܒ ܡܢܗ ܚܝܘܬܐ ܐܒܕܝܢܝܬܐ. ܦܪܬܠ ܦܬܘܟ ܠܟܣܠܗ ܘܡܬܒ ܓܘ ܠܒܘܟ ܕܠܐ ܡܚܪܒܬ ܠܗܘܢ ܐܗܐ ܦܓܪܘܟ ܘܠܒܘܟ ܒܚܡܐ ܕܐܗܐ ܥܠܡܐ. ܓܒܝ ܩܐ ܓܢܘܟ ܚܝܘܬܐ ܐܝ ܕܢܒܠܐ ܠܘܟ ܠܚܝ̈ܐ. ܡܘ ܓܒܬ؟ ܫܒܘܩ ܡܢ ܚܝܘܬܐ ܛܒܬܐ ܥܠ ܕܐܗܐ ܐܪܥܐ ܕܚܝܬ ܠܗ، ܘܚܪܬܐ ܒܬ ܡܟܡܠܬ ܠܗ ܓܘ ܚܝܘܬܐ ܐܒܕܝܢܝܬܐ. ܬܡܐ ܚܝܘܬܐ ܛܒܬܐ، ܐܝܢܐ ܠܝܬ ܠܗ ܚܕܘܬܐ، ܐܢܐ ܕܘܡܪܘܟ. ܣܒܒ ܗܘ ܕܚܝܐ ܚܝܘܬܐ ܛܒܬܐ، ܟܐ ܡܗܕܘܪܐ ܝܠܗ ܚܕܘܬܗ ܘܡܢܝܚܬܐ ܕܝܗ ܓܘ ܚܝܘܬܐ ܕܬܪܝ. ܥܠ ܕܐܗܐ ܐܪܥܐ ܠܝܬ ܡܢܝܚܬܐ. ܚܝܘܬܐ ܛܒܬܐ ܒܚܝܬ، ܐܚܟܝ ܒܓܘܢܓܪ̈ܐ ܩܒܠܬ ܠܗܘܢ ܡܢ ܟܠ ܦܨܠܬ ܕܫܡܢ̈ܐ. ܡܘܪ ܩܐܠܝ، ܡܚܘܒܐ ܘܒܥܝܬ ܒܝܫܬܐ؟ أكيد ܠܐ. ܐܢ ܡܘܚܒ ܠܘܟ، ܡܚܒ ܘܒܥܝ، ܘܠܐ ܛܠܒܬ ܫܒܘܩ ܡܢ ܛܒܬܐ. ܐܢܬ ܠܐ ܒܥܝܬ ܐܛܢܒܠ ܘܠܐ ܚܠܡܬܟܪ̈ܐ ܘܠܐ ܠܒܝܫܬܐ ܘܠܐ ܒܝܬܐ، ܘܠܐ ܒܥܝܬ ܢܩܒܐ ܒܝܫܬܐ، ܘܠܐ ܒܢܘܢ̈ܐ ܒܝܫ̈ܐ، ܘܠܐ ܡܢܕܝ ܚܪܒܐ، ܠܐ ܝܠܗ؟ ܐܢܬ ܝܘܬ ܛܒܐ، ܘܒܪܘܢܐ ܕܛܒܐ ܝܘܬ. ܛܒܬܐ ܓܪܓ ܛܠܒܬ. ܗܘܝ ܛܒܐ ܒܓܢܘܟ، ܘܠܐ ܡܣܠܬ ܕܛܠܒܬ ܟܠ ܛܒܬܐ، ܕܦܝܫܬ ܪܚܩܐ ܡܢ ܒܝܫܬܐ. ܝܐ ܡܘܚܒܝ، ܒܝܬܘܟ ܘܒܟܬܘܟ ܘܠܒܫܬܘܟ ܘܒܨܘܠܘܟ ܘܒܓܢܘܟ ܥܙܝܙܬܐ ܝܠܗ ܐܠܘܟ، ܝܕܥܢ. ܐܚܟܝ ܚܝ ܠܗܘܢ ܘܬܓܒܪ ܒܛܒܬܐ، ܘܠܐ ܛܠܒܬ ܡܢܕܝ ܕܝܠܗ ܒܝܫܐ. ܡܕܘܥܘܟ ܝܠܗ ܣܪܣܛܘܬܐ ܘܫܪܪܐ، ܐܝ ܕܝܠܗ ܡܪܝܐ ܐܠܗܐ ܗܘ ܝܠܗ ܫܪܪܐ، ܒܚܝܘܬܐ ܐܒܕܝܢܝܬܐ. ܐܗܐ ܝܠܗ ܚܕܘܬܐ ܕܒܪܢܫܐ ܛܘܝܐ ܝܠܗ ܒܬܪܗ ܘܥܠܕܝܐ ܝܠܗ ܓܢܗ، ܒܚܫܒܐ ܝܠܗ ܚܕܘܬܐ ܝܠܗ ܓܘ material ܘܓܘ ܡܢܕܝܢ̈ܐ. ܠܐ ܣܩܕܬ ܡܢ ܡܪܥܐ ܒܬ ܐܬܐ ܠܘܟ، ܡܢ ܓܘܢܓܪ̈ܐ، ܘܠܐ ܡܢ ܙܕܘܥܬܐ ܘܠܐ ܡܢ ܟܟܚܐ، ܣܒܒ ܫܦܩܬ ܕܡܪܝܐ ܘܝܡܝܢܐ ܒܬ ܡܪܡܐ ܠܘܟ. ܬܡܐ ܒܬ ܗܘܝܐ ܫܠܡܐ، ܒܬ ܗܘܝ ܠܘܟ ܥܕܢܐ ܕܐܝܩܘܬܘܟ ܘܚܕܘܬܐ، ܘܡܘܬܐ ܒܬ ܚܕܪ ܐܠܘܟ ܠܚܝ̈ܐ ܘܓܘܢܓܪ̈ܐ ܠܚܕܘܬܐ ܘܒܘܣܡܐ، ܣܒܒ ܡܪܝܐ ܒܬ ܬܓܒܪ ܠܘܟ. ܘܓܘܓ ܥܡ ܐܠܗܐ، ܐܠܗܐ ܒܬ ܗܘܐ ܥܡܗ. ܘܐܝܓܗ ܕܗܘܝܐ ܚܝܘܬܐ ܐܘܦ ܐܠܗܐ ܬܡܐ ܝܠܗ. ܘܐܝܓܗ ܕܗܘܝܐ ܚܝܘܬܐ ܐܝ ܕܩܡ ܝܗܒܠ ܠܘܟ ܩܠܘܟ، ܩܡ ܝܗܒܠ ܠܘܟ ܩܘܠܐ، ܗܝ ܥܕܢܐ ܐܚܪܢܐ ܠܐ ܝܗܒܠ ܠܘܟ ܚܘܒܐ ܐܪܥܢܝܐ ܘܙܒܢܢܝܐ، ܣܒܒ ܒܬ ܚܕܪ ܟܝܢܘܟ ܟܝܢܐ ܡܠܐܟܝܐ. ܗܘ ܕܗܡܫܐ ܛܘܝܐ ܝܠܗ ܘܦܪܚܐ ܝܠܗ ܥܠ ܟܢܦܐ ܕܪܘܚܐ، ܘܠܐ ܝܠܗ ܐܣܝܪܐ ܒܐܪܥܢܝܐ، ܠܐ ܝܠܗ ܝܩܘܪܐ، ܐܠܐ ܪܘܚܢܝܐ ܝܠܗ ܕܗܘܐ ܗܡܫܐ ܦܪܚܐ ܥܠ ܟܢܦܐ ܕܪܘܚܐ، ܒܚܝܠܐ ܕܪܘܚܐ ܕܩܘܕܫܐ ܘܗܡܙܡܢ ܕܐܠܗܐ. ܒܛܠܒܐ ܝܘܬ ܠܚܝܘܬܐ ܘܠܝܘܡܢ̈ܐ ܛܒ̈ܐ، ܨܦܝܝ ܝܠܗ ܡܢܕܝ ܕܝܘܬ ܒܛܠܒܐ. ܐܝܢܐ ܐܢܐ ܕܐܡܪܘܟ ܠܐ ܡܫܟܚܬ ܠܗܘܢ ܠܐܟܐ. ܩܐ ܕܐܗܐ ܟܐܦܐ ܛܝܡܢܐ ܕܘܟܬܐ ܝܠܗ، ܐܝܢܐ ܠܐ ܝܠܗ ܐܪܥܢܝܐ، ܗܘ ܕܝܠܗ ܡܫܝܚܐ. ܗܘ ܕܒܥܐ ܡܫܝܚܐ ܓܪܓ ܚܝܘܬܐ ܚܝܐ ܠܗ ܒܪܘܚܐ، ܗܡܙܡܢ ܕܝܗ. ܡܢ ܗܕܟܐ ܒܚܝܬ ܚܝܘܬܐ ܛܒܬܐ، ܐܚܟܝ ܠܐ ܒܚܕܘܬܐ. ܚܕܘܬܘܟ ܒܬ ܗܘܝܐ ܒܡܪܝܐ. ܚܕܘܬܘܟ ܗܡܫܐ ܒܬ ܗܘܝܐ ܠܥܠ ܡܢ ܡܢܕܝܢ̈ܐ ܕܝܢܐ ܐܪܥܢܝܐ. ܒܬ ܒܟܬ ܐܚܘܢܝ ܩܐ ܐܢܫ̈ܐ ܕܝܢܐ ܦܫܝܡܐ، ܒܬ ܨܠܬ ܩܐ ܣܢܝܩ̈ܐ، ܘܨܠܘܬܘܟ ܒܬ ܥܒܪܐ، ܘܒܬ ܐܬܐ ܒܬܪܗ ܫܒܚܬܐ ܘܒܟܝܐ، ܘܚܪܬܐ ܒܬ ܐܬܐ ܒܬܪܗ ܪܒܐ ܚܕܘܬܐ. ܡܪܝܐ ܐܠܗܐ ܒܕܪܐ ܓܘ ܠܒܘܟ، ܓܘ ܚܝܘܬܘܟ ܒܬ ܩܒܠܬ ܚܫܐ ܗܡܫܐ، ܣܒܒ ܐܗܐ ܝܠܗ ܨܠܝܒܐ ܕܡܪܢ ܓܪܓ ܛܥܢܚ ܠܗ. ܡܪܢ ܨܠܘܬܘܟ ܗܡܫܐ ܩܐ ܐܠܗܐ، ܘܫܟܪ ܘܫܒܚ ܠܫܦܩܬ ܕܝܠܗ ܝܗܒܠܗ ܩܐܠܢ ܟܠ ܝܘܡ، ܓܘ ܒܝܬܢ، ܓܘ ܫܘܠܢ، ܐܝܟܐ ܕܝܘܚ. ܘܠܐ ܡܟܠܬ ܠܒܩܘܪܐ ܠܡܢܕܝ ܕܝܠܗ ܪܙܝܘܬܐ، ܣܒܒ ܐܗܐ ܝܠܗ ܟܠܗ ܒܪܢܫܐ ܝܠܗ ܕܥܒܕ ܪܙܝܘܬܐ ܕܡܪܝܐ ܘܫܟܪ ܥܠ ܟܠ ܡܢܕܝ. ܡܪܢ ܥܡܘܟ ܢܛܪܘܟ ܘܡܗܕܝ ܠܢ ܟܠܢ ܛܝܒܘܬܐ ܘܪ̈ܚܡܐ. ܐܡܝܢ.